ܐܚܘܬܝ ܘܚܬܘܬܝ، ܐܝܬܢ ܡܢ ܚܒܪܐ ܡܪܢ ܟܐ ܝܗܒܠ ܡܬܠܐ ܬܐ ܚܝ̈ܐ ܪ̈ܘܚܢܝܐ، ܚܕܐ ܓܗܐ ܕܡܝܠܗ، ܘܡܢ ܚܒܪܐ ܐܚܪܢܐ ܟܐ ܝܗܒܠ ܫܘܠܢ̈ܐ ܕܐܢܫ̈ܐ ܕܝܠܗ ܒܠܒܝܗܝ ܒܝܫ̈ܐ، ܐܠܐ ܩܕܡ ܕܥܝܢܐ ܕܐܚܪܢܐ ܝܠܗ ܚܕܐ ܓܗܐ ܕܚܘܫ ܐܢܫ̈ܐ. ܚܕ ܡܢܕܝ ܡܚܩܐ ܛܒܐ، ܚܕ ܫܘܠܐ ܡܚܩܐ ܛܒܐ ܡܝܠܗ، ܘܚܕܐ ܓܗܐ ܕܡܗܐ ܩܕܡܐ. ܚܕܐ ܓܗܐ ܕܐܝܠܢܐ ܝܠܗ، ܐܚܘܬܐ ܕܐܝܠܢܐ ܕܟܪܘܐ ܘܟܐ ܝܗܒܠ ܦܐܪܐ. ܐܝܠܢܐ ܕܐܟܝ ܟܪܘܐ؟ ܟܡ ܫܪܐ ܙܥܘܪ̈ܐ ܒܪ ܙܪܥܐ، ܘܝܠܗ ܡܘܬܒܐ ܒܐܪܥܐ، ܘܚܕ ܝܘܡܐ ܚܕ ܐܢܫܐ ܟܐ ܕܪܐ ܡܝܐ ܐܠܝܗܝ، ܘܟܐ ܕܪܐ ܥܦܪܐ ܐܠܝܗܝ ܛܒܐ، ܘܟܐ ܡܣܡ ܒܠܐ ܐܠ ܕܫܡܫܐ ܕܝܠܗ ܒܐܬܝܐ ܐܠܝܗܝ، ܘܒܬܪ ܝܘܡܐ ܟܘ ܡܢܕܝ ܠܐ ܟܐ ܒܪܐ. ܘܒܬܪ ܫܒܬܐ ܠܝܬ ܟܘ ܡܢܕܝ. ܘܒܬܪ ܝܪܚܐ ܒܠܟܐ ܚܙܬ ܚܕ ܡܢܕܝ ܙܥܘܪܐ ܒܦܠܛܐ. ܘܒܬܪ ܫܢܬܐ ܚܙܬ ܚܕܐ ܓܗܐ ܕܙܪܥܐ ܙܥܘܪܐ، ܒܣ ܠܝܬ ܟܘ ܦܐܪܐ. ܒܬܪ ܒܠܟܐ 5 ܫܢ̈ܐ، 10 ܫܢ̈ܐ، ܡܫܪܐ ܒܐܬܝܐ ܦܐܪܐ. ܫܘܠܢ̈ܐ ܙܥܘܪ̈ܐ. ܝܘܡܐ ܒܬܪ ܝܘܡܐ، ܫܘܠܐ ܙܥܘܪܐ، ܫܘܠܐ ܙܥܘܪܐ، ܫܘܠܐ ܙܥܘܪܐ، ܕܠܐ ܟܘ ܡܢܕܝ. ܫܘܠܢ̈ܐ ܕܐܠܗܐ ܗܕܟ ܝܠܗ. ܗܝܕܝ ܗܝܕܝ، ܚܕ ܐܢܫܐ ܒܠܟܐ ܠܐ ܡܣܡ ܒܠܐ ܠܐ ܟܐ ܚܙܐ ܟܘ ܡܢܕܝ ܒܒܪܝܐ. ܚܕ ܐܢܫܐ ܒܠܟܐ ܒܐܝܩ، ܒܐܡܪ ܟܠ ܐܬ ܨܠܘܬܐ ܟܠ ܝܘܡ ܝܘܢ ܨܠܘܝܐ ܘܠܐ ܝܘܢ ܒܚܙܝܐ ܟܘ ܦܐܪܐ. ܗܪ ܚܛܝܬܝ ܝܠܗ ܥܡܝ. ܗܪ ܒܝܫܬܐ ܕܝܠܗ ܚܕܪܢܝ ܗܪ ܝܠܗ ܗܕܟ. ܘܐܝ ܝܪܚܐ ܝܘܢ ܡܨܠܘܝܐ ܘܠܝܬ ܟܘ ܡܢܕܝ. ܘܐܝ ܫܢܬܐ ܝܘܢ ܡܨܠܘܝܐ ܘܠܝܬ ܟܘ ܡܢܕܝ. ܚܕ ܐܢܫܐ، ܝܥܢܝ، ܟܐ ܐܝܩ ܗܕܟ. ܐܠܐ ܫܘܠܢ̈ܐ ܕܐܠܗܐ ܗܕܟ ܝܠܗ. ܚܘܬܐ ܕܐܝܠܢܐ ܒܪܘܝܐ ܒܘܗܠܐ ܦܐܪܐ. ܐܢܐ ܘܐܚܬܘܢ ܟܐ ܥܓܒ ܠܢ ܠܐ ܗܕܟ. ܟܐ ܥܓܒ ܠܢ ܚܘܬܐ ܕأفلام ܕܝܠܗ ܒتلفزيون، ܡܢܕܝܢ̈ܐ ܪܒܐ ܒܒܪܝܐ. ܚܕ ܓܢܒܪܐ ܘܐܝܬ ܚܕ ܐܢܫܐ ܩܕܡܗ ܘܟܐ ܥܒܕܝ ܫܪܐ ܘܟܐ ܓܠܒ ܠܗ. ܘܒܬܪ ܚܕܟܡܐ دقيقة ܓܠܒ ܠܗ ܐܬ دشمن ܕܝܗ. ܘܐܬܐ ܠܗ ܐܢܫ̈ܐ ܘܪܩܕ ܠܗ ܩܕܡܗ، ܗܕܟ ܟܐ ܥܓܒ ܠܢ. ܡܢܕܝܢ̈ܐ ܕܒܪܐ ܩܠܘܠܐ ܘܕܒܪܐ ܪܒܐ. ܘܐܢܫ̈ܐ ܒܝܫ̈ܐ، ܟܒܥܐ ܕܓܚܟܝ ܐܠܢ، ܟܒܥܐ ܐܝܬ ܚܕ ܡܢܕܝ ܬܐ ܙܒܘܢܐ، ܟܐ ܝܕܥܝ ܕܟܐ ܥܓܒ ܠܢ ܐܢ ܫܘܠܐ. ܘܒܓܠܝ ܕܡܚܙܐ ܠܢ، ܡܚܫܒܝ ܠܢ، ܐܝ ܗܡ ܐܠܗܐ ܗܕܟ ܝܠܗ. ܐܢܫ̈ܐ ܟܒܝܪ̈ܐ ܘܟܠ ܚܕܟܡܐ ܫܢ̈ܐ، ܟܠ ܩܫܐ ܟܐ ܝܕܥ ܗܕܟ. ܟܠ ܚܕܟܡܐ ܫܢ̈ܐ ܟܐ ܦܠܛܐ ܡܚܟܝܬܐ، ܐܝ ܒܬܪ ܝܪܚܐ، ܒܬܪ ܚܕܟܡܐ ܝܪ̈ܚܐ، ܒܦܠܢ ܝܘܡܐ ܡܫܝܚܐ ܙܝܠ ܕܥܪ. ܐܢܐ، ܝܥܢܝ، ܝܘܢ ܠܐ ܪܒܐ ܘܠܐ ܝܘܢ ܐܘ ܩܐ ܙܥܘܪܐ، ܒܠܟܐ 10 ܓܗ̈ܐ ܝܠܗ ܒܪܝܬܐ، ܟܐ ܫܡܥܢ ܐܝܬ ܚܕ ܐܢܫܐ ܕܝܠܗ ܒܐܡܪܐ 100% ܡܫܝܚܐ ܙܝܠ ܕܥܪ ܒܬ ܝܘܡܐ. ܘܐܚܬܘܢ ܚܫܒܘܢ ܝܘܬܘܢ ܫܡܝܥܐ ܗܕܟ. ܙܝܠ ܒܪܟ ܚܕ ܗܘܣܐ، ܘܙܝܠ ܒܪܟ ܚܕ ܚܪܒܐ، ܘܟܠܗ ܒܗܪܐ ܙܝܠܗ ܕܐܟܝ، ܘܗܡ ܫܡܫܐ، ܒܗܪܐ ܕܫܡܫܐ ܠܐ ܟܐ ܢܚܬ ܐܠ ܕܐܪܥܐ، ܘܒܣ لازم ܫܩܠ ܡܢ ܐܢܝ ܫܡܥ̈ܐ، ܐܝܬ ܦܠܢ ܫܡܥܐ، ܒܣ ܐܬ ܫܡܥܐ ܙܝܠ ܡܚܙܐ ܒܗܪܐ. ܚܫܒܘܢ ܝܘܬܘܢ ܫܡܝܥܐ ܐܬ ܡܢܕܝ. ܟܠ ܚܕܟܡܐ ܫܢ̈ܐ ܓܒܪܐ ܐܬ ܡܚܟܝܬܐ. ܡܢ ܐܢܫ̈ܐ ܕܟܒܥܐ ܕܡܙܒܢܝ ܚܕ ܡܢܕܝ ܛܠܘܟܘܢ. ܐܢܫ̈ܐ ܕܟܐ ܥܓܒ ܠܗ ܗܘܣܐ، ܘܟܐ ܝܕܥܝ ܗܡ ܐܚܢܝ ܟܐ ܥܓܒ ܠܢ ܗܘܣܐ، ܘܡܢ ܐܬ ܥܓܒܘܢܐ ܒܙܢ ܒܬܪܝܗܝ. ܘܟܠ ܚܕܟܡܐ ܫܢ̈ܐ ܟܐ ܦܠܛܐ ܡܚܟܝܬܐ، ܐܬ ܐܢܫܐ ܝܠܗ ܡܦܠܛܐ ܣܛܢܐ ܡܢ ܐܢܫ̈ܐ، ܘܗܕܟ ܝܠܗ ܒܐܡܪܐ، ܘܝܠܗ ܡܟܪܘܙܐ ܡܢܕܝܢ̈ܐ ܕܝܠܗ ܒܠܟܐ ܐܡܐ ܕܥܕܬܐ ܘܒܠܟܐ ܠܐ. ܘܗܘ ܐܢܫܐ ܟܐ ܝܕܥ ܐܚܢܝ ܟܐ ܥܓܒ ܠܢ ܗܘܣܐ. ܘܒܡܚܟܐ، ܘܐܢܫ̈ܐ ܟܐ ܒܙܠܐ ܒܬܪܗ. ܡܪܝ، ܡܪܝ، ܡܘܠܐ ܒܫܡܘܟ ܡܢܘܒܐ ܠܢ؟ ܡܘܠܐ ܒܫܡܘܟ ܡܘܦܠܛ ܠܢ ܣܛܢܐ؟ ܡܘܠܐ ܒܫܡܘܟ ܥܒܕ ܠܢ ܚܝܠܐ ܪܒܐ، ܥܓܒܘܬܐ ܪܒܐ؟ ܘܐܝܬܢ ܥܕܬܬܐ ܩܬܘܠܝܩܝܐ، ܝܥܢܝ، ܠܐ ܝܘܚ ܐܘܩܐ ܒܢ ܫܘܠܐ، ܒܣ ܗܡ ܒܝܢܬܢ ܐܝܬܢ. ܟܪܘܙܐ، ܐܘ، ܟܐ ܥܒܕܝ ܚܕ ܗܘܣܐ ܪܒܐ ܒܟܪܘܙܘܬܝܗܝ. ܘܟܡܐ ܐܬܐ ܪܩܕܐ ܘܟܡܐ ܐܬܐ ܐܠܗܐ ܟܐ ܝܕܥ. ܬܕ ܡܚܙܐ ܬܐ ܐܢܫ̈ܐ ܚܘܪ ܚܘܪ ܡܐ ܗܘܣܐ، ܡܐ ܒܣܝܡܐ، ܡܐ ܚܠܘܝܐ. ܡܘܠܐ ܒܫܡܘܟ ܥܒܕ ܠܢ ܚܝܠܐ ܟܒܝܪܐ. ܐܠܗܐ ܡܐ ܟܐ ܐܡܪ ܛܠܝܗܝ؟ ܗܪ أبد ܠܐ ܟܐ ܝܕܥܢܘܟܘܢ. ܐܢ ܫܘܠܢ̈ܐ ܗܪ أبد ܠܐ ܝܠܗ ܕܝܝ. ܪܚܘܩܘ ܡܢܝ ܝܐ ܦܠܚ̈ܐ ܕܥܘܠܐ. ܫܘܠܢܐ ܕܐܠܗܐ ܠܐ ܝܠܗ ܒܐܬܗܘܣܐ. ܫܘܠܢܐ ܕܐܠܗܐ ܝܠܗ ܚܕܐ ܓܗܐ ܕܐܝܠܢܐ ܒܪܘܝܐ. ܝܘܡܐ ܒܬܪ ܝܘܡܐ ܚܕ ܫܘܠܐ ܡܓܙܥܢܐ. ܨܠܘܬܐ ܟܠ ܝܘܡ. ܨܠܘܬܐ ܟܠ ܝܘܡ. ܨܠܘܬܐ ܢܝܚܬܐ، ܡܕܚ تلفزيون، ܡܕܚ تليفون، ܣܝ ܚܕ ܐܢܫܐ ܙܠܐ ܠܩܘܒܐ، ܡܨܠܐ ܚܕ ܡܢܕܝ، ܚܕܐ ܨܠܘܬܐ، ܡܢ ܠܒܗ ܬܐ ܐܠܗܐ، ܟܘ ܚܕ ܠܐ ܝܠܗ ܡܦܪܘܓܐ ܒܓܘܗ. ܠܐ ܝܠܗ ܒܥܒܕܐ ܟܘ ܡܢܕܝ ܠܐ ܒFacebook ܘܠܐ ܒتلفزيون. ܐܕܝ ܝܠܗ ܫܘܠܐ ܕܐܠܗܐ. ܘܒܬܪ ܝܘܡܐ ܘܫܒܬܐ ܘܝܪܚܐ ܟܘ ܡܢܕܝ ܠܐ ܚܙܐ ܡܢܗ. ܒܠܟܐ ܒܬܪ 5 ܫܢ̈ܐ ܚܙܐ ܚܕܟܡܐ ܦܐܪ̈ܐ. ܫܘܠܢܐ ܕܐܠܗܐ ܡܝ ܝܠܗ؟ ܚܕ ܝܘܡܐ ܐܩܠܝ ܡܢ ܐܚܘܢܝ، ܟܘ ܚܕ ܠܐ ܟܐ ܝܕܥ ܒܓܘܗ. ܘܡܨܘܠܚ ܠܝ ܐܡܗ. ܘܟܘ ܚܕ ܠܐ ܟܐ ܝܕܥ، ܘܠܐ ܥܒܕ ܠܝ ܟܘ ܗܘܣܐ، ܠܐ ܥܒܕ ܠܝ ܟܘ ܫܪܐ. ܙܠ ܠܝ ܐܡܝܪܝ ܫܒܘܩ ܛܪܝ ܐܚܘܢܐ، ܒܪܐ ܠܗ ܡܪܚܫ، ܟܠܢ ܐܝܬܢ ܓܠܛܐ، ܐܕܝ ܝܠܗ ܫܘܠܐ ܕܐܠܗܐ. ܘܥܒܕܬ ܡܢܝ 50 ܓܗ̈ܐ. ܗܕܟ ܐܠܗܐ ܒܪܘܐ ܒܠܒܘܟ، ܗܕܟ ܐܝܠܢܐ ܕܐܠܗܐ ܒܝܗܒܠ ܦܐܪ̈ܐ. ܚܙܐ ܠܘܟ ܚܕ ܡܣܟܢܐ ܝܠܗ ܣܢܝܩܐ، ܗܪ ܗܠ ܛܠܗ. 100 ܒ100 ܡܐܟܕܢܘܟܘܢ، ܗܪ ܐܢܝ ܐܢܫ̈ܐ ܡܣܟܢ̈ܐ ܦܝܫܝ، ܠܐ ܟܐ ܚܠܨܘܟ ܡܢܝܗܝ. ܒܣ ܚܕ ܝܘܡܐ ܐܬܐ ܠܗ ܩܡܘܟ، ܘܐܝܬܘܟ ܒܓܝܒܘܟ ܗܘ ܝܘܡܐ، okay، ܗܒܠ ܠܗ ܚܕ ܡܢܕܝ. ܡܕܬܘܟ. ܒܠܟܐ ܗܘ ܝܘܡܐ ܒܥܝܢ. ܘܒܠܟܐ ܨܦܪܐ ܒܟܦܢ ܓܗܐ ܐܚܪܬܐ، okay، ܒܣ ܗܘ ܝܘܡܐ ܟܡ ܥܝܢܬ ܠܗ. ܫܘܠܐ ܕܐܠܗܐ ܗܕܟ ܝܠܗ. ܠܐ ܗܘܣܐ، ܠܐ ܙܘܪܢܐ ܘܛܒܠ. ܗܝܕܝ ܗܝܕܝ، ܒܫܬܩܐ، ܐܬ ܐܝܠܢܐ ܒܪܘܝܐ ܒܠܒܢ، ܘܒܚܪܝܬܐ ܒܗܘܐ ܦܐܪܐ. ܗܕܟ ܐܚܘܬܝ ܘܚܬܘܬܝ، ܝܘܚ ܕܐܗܐ ܥܒܝܪܐ ܒܨܘܡܐ ܚܕܐ ܫܒܬܐ، ܗܡ ܨܘܡܢ ܗܘܐ ܗܕܟ، ܗܡ ܨܠܘܬܢ ܒܬ ܨܘܡܐ ܗܘܐ ܗܕܟ. ܬܕ ܡܛܘܚ ܒܡܟܝܟܘܬܐ، ܪܚܫܘܚ ܥܡ ܕܡܫܝܚܐ ܕܝܠܗ ܗܘ ܡܟܝܟܐ، ܦܝܫܘܚ ܐܚܘܬܐ، ܘܒܚܪܝܬܐ ܗܪ ܐܝܬ ܫܪܐ ܥܡ ܕܣܛܢܐ. ܒܣ ܝܫܘܥ ܓܠܒ ܠܗ ܛܠܢ. ܘܗܪ ܐܝܬ ܢܒܝܘܬܐ، ܒܣ ܡܫܝܚܐ ܗܘ ܟܐ ܝܕܥ ܐܝܡܢ ܙܝܠ ܐܬܐ. ܘܠܐ ܝܠܗ ܫܘܠܐ ܕܠܐܟܐ. ܘܐܚܢܝ لازم ܗܘܚ حاضر ܐܝܡܐ ܝܘܡܐ ܕܗܘ. ܘܗܪ ܐܝܬ ܚܝܠܐ ܟܒܝܪܐ، ܘܐܝܬ ܥܓܒܘܬܐ ܪܒܐ. ܒܣ ܥܓܘܒܐ ܒܘܫ ܪܒܬܐ ܝܠܗ ܕܚܕ ܐܢܫܐ ܚܛܝܐ ܩܪܒ ܐܠ ܕܐܠܗܐ. ܗܕܟ ܐܚܘܬܝ ܘܚܬܘܬܝ، ܙܢ ܒܐܬ ܫܘܠܐ ܘܒܐܬ ܢܥܡܐ ܕܐܠܗܐ ܬܕܪܘܝܐ ܒܠܒܢ ܘܝܗܒܚ ܦܐܪܐ.